ሓይሳም መተቅብለትና ናይ ዮም መውዱዕና እብ ሰበት ሙዴርየት ድጌ ቱ። ዲብ ሙዴርየት ድጌ ለሀላ ክዳማት እጅትማዒ፣ ዐማር እቅትሳድ ወእተ ክምሰልሁመ አርዛቀ እበ ገንሕ፣ ምስል ሙዲር ሙዴርየት ድጌ አሰይድ ሁምድ ኤላ ዐሊ እድሪስ መቃብለት ግንውዴ ቱ። መታብዐትኩም እንሰኤ። አሰይድ ሁመድ ኤላ፣ ሰልፍ ኩሉ እለ መቃብለት እለ ምስልነ እግል ትውዴ ሰበት ሰማሕከ እግልና እግል ሐምደከ እፈቴ። ሙዴርየት ድጌ ሚ ክምሰል መስል ወዲባ ለሀላ ክዳማት እጅትማዒ እተ ክምሰልሁመ ኩሉ ለነሻጣት እበ ገንሕ አዘ ምስልከ መቃብለት ግንውዴ ቱ ከሰልፍ እግል ሐምደከ እፈቴ። አዘ እስከ እብ ክም መእተይ እግል ልግባእ እግልና ምስል እለ ሙዴርየት እለ እግል ተአምረና። ኮይስ፣ ሰልፍ አወል ሰልፍ ኩሉ ሰናይ ደሐን መጽአኩም። ወዛረት እዕላም እብ ደረጀት ወጠን እብ ሓለት መዴርየትነ ወክሱስ መናበረት ሸዐብነ እንዴ ተሐሰርኩም እትለ አካን ምድአትኩም እበ አናመ እበ ጀህትቼ አናመ አሐምደኩም ወእሸክረኩም እብ ስም ናይ እሊ ሸዐብ መዴርየት ድጌ። ብስፍ ዓም ለሀላ እግልነ ለምዴርየት ምስለ እግል አትአምረኩም ለምዴርየት ድጌ እብ ምፍጋር ጸሓይ ምስል ምዴርያት አቁርደት ወመጎሎ ተሐደድ፣ እብ ጀህት ቅብለት ህኒ ምስል ምዴርየት ከርከበት ትትሐደድ፣ እብ ጀህት መውዳቅ ተሓይ ህኒ ምስል ምዴርየት ፎርቶ ሳዋ ትትሐደድ በህለት። እለ ጀኦግራፍየት ናይ አቅነት ትመስል። አዜ ዲብ ክዳማት እጅትማዒ እግል ንእቴ፣ ክማ ብዕድ ለመናጥቅ ናይ ኤረትርያ፣ እለ ሙዴርየት እላመ ክዳማት እጅትማዒ ብዲበ። አዜ እብ ሐት-ሐቴ እግል ንርኤ ሐቆ ገብአነ፣ እብ መጃል ተዕሊም እግል ነአንብት። መጃል ተዕሊም ከፎ መስል ዲብ እለ ሙዴርየት እለ? እትሊ ምዴርየት እሊ መጃል ናይ ተዕሊም፣ እሎም ለረውደት ለእምብሎም፣ ረውደት፣ ሰብዕ ረውደት ሀለያ እግልነ። ረውደት። መተወስጢን ለእምብል፣ መተወስጠት ለእምብል ህን 12 ብነ ህሌነ እትሊ ምዴርየት እለ። እለ ለመብዳእት ማዕነ ረውደት ሰብዕ ብነ፣ ወለእስትብዳእ ህን 12 ብነ ህሌነ በህለት ቱ። ለምግባይት ለእምብለ ህኒ ሰብዕ ብነ። ምግባይት። ካልኣይት ደረጀት ለእምብለ ህኒ ሐቲ መድረሰት ህሌት እግልነ። አሬቡ ለልትበህል በርናምጅ ብነ፣ አረዮት። እሎም መብዲር ለበሀክት እንዴ ደርሰው ለበሀክት ናይ መድረሰት ለኢረክበው፣ አሬቡ ለልትበህል ህኒ ለበርናምጅ እሊ ዲብ ህኒ ሰማን ንቁጠት ሀለያ እግልነ። ወመድረሰት እለ ናይ ዐባዩ ለእምብለ ህኒ 29 ንቁጠት ሀለያ እግልነ። 29 ንቁጠት ሀለያ እግልነ። ከእትሊ ስኒን ለሐልፈ ርኤነ ምን ገብእ፣ ምነ ስኒን ለሐልፈ እተ ሰነት ናይ 2019 ወ2020 አዴ ለህሌነ፣ ዝያድ መጃል ናይ ተዕሊም ሰኒ ገይስ ሀለ እግል ኒበል እንቀድር እትሊ ናይ ምዴርየትነ። ምን እሊ ናይ መጃል ተዕሊም እንዴ ኢንፈግር፣ ለስካን ክምኩማም ሰበት ቶም፣ ደረሳ ረይም እንዴ ገይሶ ቱ ክዳማት ለረክቦ ናይ ተዕሊም በህለት ቱ እንሰር። ወእትለ አዴ እለን መዳርስ እለን ለስካን ክምኩማም ቶም። አዴ እለን መዳርስ እለን እምብል እንዴ ህሌነ፣ ለዐስር ደዋሂ እምብል እንዴ ህሌነ፣ ለዐስር ደዋሂ እሊ፣ እብል እትጃህ ለኮይት ልምብሉ ደራኬን፣ ሸዐብ ክምኩም ቱ መድረሰት ህሌት እግልነ። ወምን ለዓሎም ግርጅናይ ልምብሉ ደዋሂ ሸዐብ ክምኩም ቱ መድረሰት ህሌት እግልነ። ግርጅናይ እምብሉ ደዋሂ ሀለ እግልነ፣ ሸዐብ ክምኩም ቱ መድረሰት ህሌት እግልነ። ምኑ እንዴ አትዐዴ፣ ያኒ ሼክ አልአሚን ለልትበህል ሀለው መድረሰት ህሌት እግሎም። እንሰር እንዴ ተዐዴነ፣ ተክሬሬት መድረሰት ህሌት እግሉ ሸዐብ ክምኩም ቱ። ዐድ አብርሂም ክምኩም ቱ ሸዐብ ሀለ እግሉ። እለ መጎራይብ ለአዴ ህሌነ ዲበ ከማን ክምኩም ቱ፣ ያኒ መድረሰት ህሌት እግሉ። ብል ጅሜል እንዴ ተዐዴነ ሸዐብ ክምኩም ቱ መድረሰት ህሌት እግሉ። እንዴ ሐለፍነ ኬሩ እንዴ መጽአነ ኬሩመ ከማን ሸዐብ ያኒ ክምኩም ቱ መድረሰት ህሌት እግሉ። ዲብ አወሻይት ሸዐብ ክምኩም ቱ መድረሰት ህሌት እግልነ። አፍምቦል ሄኒ፣ ያኒ ሸዐብ ክምኩም ቱ መድረሰት ህሌት እግልነ። አዜ ሸዐብ ከምከመ እብል እንዴ ህሌኮ ሄኒ፣ ውሁዳም እብ ክሱስ ናይ መናበረት ናይ እቅትሳድ፣ ምነ ናይ ተጀሚዕ ናይ በዲር ለዐለ፣ ምኑ ለፈግሮም ሀለው እግልነ። ሰበት ሀለው እግልነ እሊ ምጅትማዕ ሰበት ገብአ፣ ህቶም ፈግሮ ወሐና እንበልሶም፣ ህቶም ፈግሮ ሐና እንበልሶም። አዜ እትሊ ናይ መዳርስ እተ ተዕሊም ርኤነ ምን ገብእ፣ ሽውየ ለዐይግ ለገብኦትነ ሀለው እሎም ምነ ነያ አማክን ለሸዐብ ለክምኩም ዲበ ህለ ምኑ ለፈግሮ ወአንሐና ለእንበልሶም ዲቡ ቅያብ ልትርኤ ወውሕድነ ናይ ተአለበት ልትርኤ በህለት። ላኪን ዓመተን ቅነ መስለ ናይ ተዕሊም በርናምጅ። ኮይስ፣ አዜ ዲብ መጃል ዓፍየት እግል ንትዓዴ፣ ለቴለል ከፎ መስል መጃል ዓፍየት? ዲብ መጃል ዓፍየት ዲብ እሊ ምዴርየትነ ሐቴ መርከዝ ሰሂ ብነ። መርከዝ ሰሂ፣ ያኒ ሐቴ ብነ ህሌነ በህለት ቱ። ካልእ ሐምስ ህኒ ዓያዳት ናይሽ ብነ፣ ክም መደበር ጤነ ለእምብሉ ሐምስ ብነ ህሌነ። ሐምስ ብነ ህሌነ። ስስ ሄኒ ናይ ሸዐብ ብነ ህሌነ። ናይ ሸዐብ እሊ ስስ ክምሰል ፈርማሲ ለእምብሉ ናይ ሸክስተን፣ ናይ ግሊተን ስስ ሄኒ። አይወ። ናይ በሕታተን ለስስ ሀለያ እግልነ በህለት ቱ። እለን ኩለን ለሀለያ እንሰር እትሊ ምዴርየትነ ወዳረት እሊ ዲብ ናይ ከደማት ዓፍየት ዲበ ለናእሽታ ለእምብለን፣ እለን ለአዜ እንሰምያ ህሌናተን እትሊ ምዴርየትነ ልትረከበ በህለት። ከዲብ እሊ ርኤነ ምን ገብእ፣ ለሸዐብ ሐቴ ኮሜቲ ብነ፣ እብ ደረጀት ምዴርየት ብነ፣ ኮሜቲ ናይ ዓፍየት ብነ። እትሊ ሐልፈ ደመን አዴል እትሊ ሐልፈ ምን ዮም 18 እንደ አስተብዴነ አስክ ዮም 24 ለዐለ፣ እብ ክሱስ ለህማም ለልትርኤ ለዐለ፣ እግለ ሸዐብ ሀኒ ተቢዓት ነህይብ ዐልነ። እለ ናይ ኮሮና። ኮሮና እግሉን አደርስ ዐልነ። አዜ እትሊ ናየ ዓፍየት ለከስስ ርኤነ ምን ገብእ፣ እለን ተን ለሀለያ እግልነ ወእለን ከደማት ለህይበ አርበዕ ደዋይ ሀላ እግልነ። መድረሰት እሊ ለአያዳት ለአለበም አርበዕ ደዋይ እትሊ ምዴርየትነ። ደዋሂ ናይ ለኮይት አለቦም ህለው። ደዋሂ ጅሜል አለቦም። ደዋሂ ሐዋሻይት አለቦም፣ ደዋሂ አሼክ አልአሚን አለቦም። አዜ እግል እሎም ህኒ፣ ዲብ ወርሄ ተምም እንዴ ጌሰው፣ ለሕካመ እንዴ ጌሰው፣ እተ አካኖም ለርኡኡ። ክምል ናይ አውትሪች ልብሉ ገሌ መራቀበት። መራቀበት ወዱ እግሉ። እንዴ ወደው እግሉ፣ መጡ ካልእ ሽዑር ሀላ እግልነ፣ ለሽዑር ለካልእ ለሀላ እግልነ፣ ሐቴ እም መሳዐደት እንዴ ሐግለት እግል ኢትሙት እንዴ ቤልና፣ እሎም ለአለቦም ለህለው ሄን መዋይዳሞም ህሌና። መሰለን አዜ፣ አማክን ለአንስ ለአመሲ ለወልደ ዲበ፣ አመስ ለልታከያ ዲበ። ልታከያ ዲበ አማክን ዋይዳም ህሌና። መሰለን አዜ አሼክ አልአሚን ዲብ እንትብሉ ዋይዳም ህሌና፣ ዲብ ተክሪሬት ዋይዳም ህሌና። ሰምናይ ወርሐ ኦበት ሀት መጤ አብያት ሻግያም እግሎም ህሌነ፣ እንዴ መጠያ ዲበ አስክ አምዕል ውልደተን ዲበ ልትአበረ ወሐኪም ምን ቀሩብ ቃርበን በህለት፣ ያኒ መራቀበት ወዴ እግሉ በህለት። ዲብ እንትል መጎራየብ እሊ እንሰር፣ ለኮይት እንሰር መጎራየብ መጡ። ለኮይት ወጅሜል እትል መጎራየብ አብያት ተኮልብ እንዴ ሸገው፣ እንሰር ሳምነ ሀኦባተ እንሰር እንዴ መጥአ፣ አስክ ወልደ ዲብ እሊ ናይ መጸበይ ሐራሳት እምብለ፣ ዲብ እሊ ቱለ አው ሄን መረ እሊ መጠበሮት ለእምብለ፣ እትሊ ከደማት ነህይበ በህለት ቱ። ሐቴ እም እምበል፣ ሐቴ እምሲ፣ ሐቴ እም መሳዐደት እንዴ ሐግለት እግል ትሙት አለበ ልብል ሽዑር ሰበት ብነ፣ ቅነ ዋይዳም ህለ። ሀወሻይት አለቦም ህለው፣ ዕያደት ናይ ሀወሻይት ሄኒ ዲብ ኬሩ ዋይዳም እግሎም ህሌነ። ዲብ ኬሩ ዋይዳም እግሎም ህሌነ። አዜ ክእነ መስል፣ ያኒ፣ እብተ ናይ ዓፍየት ሀላ እግልነ በህለት ቱ። አዜ እለን ሪም ብህላት ለህለያ እለን ሳምያን ለጸናሕከ እለን አርበዕ ለይአለበን ዕያደት፣ ብዙሕ መሻክል ሳድፈን ወለ ከፎቱ፣ እግልሚ ከደማት ናይ አምቡላንስ ሀላ ወሊታት ከፎቱ ለነ? እግል ሳድፍ ቀድር። ካሰት እለ ሐሊል በርከ ደራኬን ለሀላ ሸዐብና፣ መሰለን እዴ እሎም ናይ ለኮይ ደራኬን ሀለው። ሐሊል በርከ ሐቆ ውሂድ ሐቆ ወር ሐቆ ትከራ፣ ከላስ ፍንጌና ወፍንጌሆም ያኒ በሐር ሀላ። እሊ ሸዐብ እሊ፣ ምን አወል ለውሂድ ደሐን እንደ ሀላ፣ አው ውሂድ ሐቆ ልትካረም እንስር እንደ ተዐደያ፣ ለአንስ እትለ አካንተ ለልትአበራ። እንዴ ኢኮን፣ ሐቲ ዶር ፈጅአተን፣ ያኒ፣ እሲት እንደ ወልደት፣ አው ሄኒ ናይ ውላድ እሻረት እንደ ወዴት፣ አጊድ አጊድ አምቡላንስ እቡ ምድኡነ ሐቆ ልብሎ እትሊ ወቅት እሊ፣ ለሐሊል እግል ትትዐዴ ሰበት ኢትቀድር፣ ያኒ፣ ጸገም እግል ሳድፍ ቀድር። እግል ሳድፍ ቀድር። ወለ ናይ አሼክ አልአሚን ክምሰልሁት። ዕያደት ሀሌት ዲብ ምን ትብሉ ምትሓቶም እለ ናይ ግርጅና ሀሌት፣ ላኪን ምን ትብሉ ሰበት ቀርቦም እሊ ተክሪሬት ሰበት ቀርቦም ክምሰልሁቱ። ካልእ ኩሉ እሊ በርናምጅ ለሐነን ሀይቦ እቡ ምን ገይስ ሐቴ ምሽከለት ኢሳደፈቱ። በርናምጅ ለሐነን ሀይቦ እንቀፎቱ እሲስ እለን ለአርበዕ ደዋሂ እለን ዕያዳት ለአለበም ሳምናይ ወርሕ ክምሰል በትሐት እትሊ ናይ አመሲ ለልትአበረ ዲበ ንቋጥ ለዋይዳም ዲቦም ህሌነ፣ ዲቡ ክምሰል ነስኦ ዲብ ኩሉ እጅትማዓት ሐነ ነሐብር። ላኪን ምጅትማዕ ሰበት ገብአ፣ ሰሮም ገሌ እብ ናይ እቅትሳድ፣ ሰሮም ገሌ እብ ናይ መትሐሳር፣ ሰሮም ገሌ ህኒ እብ አይ ጠሪቀት እግል ለለተርፍ እግል ሀሌ ቀድር። ብእሊ ምን እለ አካን እንዴ ደወለው እሎም ለተኸጥ ለሀለው፣ እንዴ ደወለው ቅና እሲት ሀሌት እግልና፣ ከጠር ሀሌት፣ ዐረብየት እምቡላንስ ንድኦ ዲብነ፣ አው ህኒ ዐረብየት ናይ ክም፣ ዐረብየት ነሀደ ህሌና ዶር ልብሉነ፣ ነድእ ዲቦም። እንዴ ነድአነ ዲቦም ነህመጦም። ለዐረብየት ናይ እምቡላንስ ኢጠንሐት ምን ገብእ፣ ዐረብየትነ ኢጠንሐት ምን ገብእ፣ ብድሁ መሻክል ሳድፎም። አምበላንስ ክልኤተን ለህለያ እግልና፣ ሐቴ ዲብ አፍንቦል ዋይዳም ህሌነ። ዐዴ እንዴ ከስረት አስመረ ጋይሰት ህሌት። ለናይ አፍንቦል፣ ምን አፍንቦል እንዴ አስተብዴት ኬሩ አፍንቦል ሀወሸይት እለ ደወሎ ዲበ እንሰር ዲብ እለ፣ ያኒ፣ መርከዝ ሰሂ እንሰር ተሀመቲ። እንሰር ሌሃ ሐቴ እንሰር በነ እለ እንዴ ትከበተት ሄኒ አትሀደ ምን ገብእ አስክ ከረን ልግበእ አው ሄኒ አስክ ሀና ዐዲ ዲበ ለነድኡ ብደዋሂ ዲበ አቁርደት ነዲ ሀና። አስክ አቁርደት ሬፈር እለ ሄኒ ትነዲ። ዐዲ እለ ሐቴ ሽውየ አኪት ሀሌት እንዴ ኢኮን። ቅነ መስል ሄኒ ጸገም ሀላ። እለ ዶር ዶር ሄኒ ለዐረባት የምክን ለኢጠንሀ ወክት ምጅትማዕት ኢኮን። ዶር ሳድፍ አርወሐት አድህን እቡ ብድሁ ማል እንዴ ደፍአው፣ ያኒ፣ አስክ ዕያደት እግል ሀምጥኦ ቀድሮ። ክመ እግሉ ዘክረ ጸናሕከ አዜ እሊ ናይ ኮሮና ቫይረስ ዲብ እሊ ወቀት እሊ ውዛረት ዓፍየት ብዙሕ ቀዋኒን ተአፈግር ህሌት፣ ወለቀዋኒን ሄኒ አስክ እብ ደረጀት ሙዴርየትመ እግል ልሸቀ እቡ እንዴ ትበህለ፣ ብዛት እሊ ናይ ተዕቢኣት እሊታት ልሸቀ እቡ ሀለ። ከእብ ጀህትኩም እንቱም ሄኒ ሚ ትወዱ ህሌኩም? ሕነ እሊ አሳስ ተ ሰሚናር ዐለ እግልነ፣ ሰሚናር ረቅም ዋሕድ ንቤልና፣ እብ ህግደፍ ለመጽአቱ፣ ዲቡ ዲብ ኩሉ 10 ደዋሂን አድጋይስ እንዴ ህሌነ፣ አያም ለሀይ አዋሉ ሰበት ዐለ እሊ ህማም እሊ፣ እሊ ኮሮና ቫይረስ ጠቢዓት ነህይብ ዐለ። እግል ኩሉ ሸዐብ ሀብነ። ሐቆ ሄኒ፣ ምን ዮም 18 እንዴ አስተብዴነ አስክ ዮም 24፣ እሊ ህማም እንዴ በዴሕ፣ እንዴ ልተረድ ዲብ ኩሉ ደወል ሰበት ጌሰ፣ ሐቴ እግለ ሸዐብ ተሐሩክ እግል ልውደው አለቦም። ካልእት ሄኒ፣ ያኒ ክምስል ሐብሬ ለልትሀየበና፣ አነ ኩሉ ወቅት ተለፊጅን እንዴ ራቀብነ፣ ተለፊጅን እንዴ ርኤነ፣ ሐብሬ ነሀይብ ህሌነ። እለ ሐብሬ እተ ተለፊጅን ለመጥል ሀላ፣ ኩሉ ነሀይቦ። ሰላም ክም መጥኢ ትሳለሞ እምብሎም። ምን አሂድ ምትር ወሰር ለገብእ ሪሞ እምብሎም። ነፈር ሐጢ ሸቤለ ምን ገብእ፣ አፍሁ እግል መንዲል እቡ ልድበእ እምብሉ። ሰዕለ ምን ገብእ ልድበእ እምብሉ። ወሶፍት አው ሄኒ መንዲል ነስአ ምን ገብእ ልትፈን እምብሉ። ለሀላ ኩሉ ነሐብሮም። ኩሉ ሐብሬ ለሀላ ኩሉ ነሐብሮም በህለት። ወለሐብሬ ሄኒ እብ ክልኤ ገበይ መጣና። ሐብሬ ኦሮ እብ ዶበ መጣና። ወኩሎም ናይ ደረጀት ግንባር ለሀላ ናይ ግንባር መጣና። እብ ምህዳር ዶበ መጣና፣ እብ ናይ ተለፊጅናት እንዴ ርኤነ ነሀይቡ። ከእብሊ ምን ዮም 18 እንዴ አስተብዴነ አስክ ዮም 24 ዲብ ክልኤ መጅሙዐት እንዴ ገብአነ፣ እት ኩሉ 10 ደዋሂ ዲቡ ሀብነ። ላ፣ ምስል ወካይል ዓፍየት ዐድ። ወካይል ዓፍየት ዐድ እንዴ ገብአነ፣ እሊ ሐኪም ምስልነ እንዴ ነስአነ፣ ለሐኪም ሸርሐ እግሎም። ሸርሐ እግሎም ወሀነ እዳፈት ነህይበ። እንዴ ነህይብ፣ እሊ ህማም እሊ፣ ያኒ፣ እትሊ ወክድ እሊ ደወ አለቡ፣ ወዲብ ኩሉ ዐለም ሄኒ ዐደድ ለሞተ እበ ራድዮ እንዴ ሰምዐነ፣ እንደክር እግሎም፣ ደጎጎ እምብሎም። እሊ ክእነ መስል ቱ። ገይስ ሀለ በህለት ቱ። ወዮምየን ሄን ራቁበ አዴ ምስል እሊ መወዴነ እብ ክሱስ እሊ ለከስስ ሐቴ አዳጋታት ዐለ እግልነ፣ አዳጋታት አብጡራመ ህሌነ። ካልኢመ ህኒ እበ ናይ አውቃፍ ለመጤነ ሐብሬ፣ ሰላት ጅምዐት ኢትሰለው፣ ዎሮከ አካን ክምሰለው ሰላት ጅምዐት ትትረፍ፣ ወሰላት ጅማዕ አዳም መሕበር ለትሰሌ ሄኒ እላመ ትትረፍ፣ ዎሮከ ዲብ ቤቱ እንዴ ገብአ እግል ልትሰሌ ለትበህል ሐብሬ መጠ፣ እሊመ ሄኒ አብታናሆም ተ። እስክ ማሊ መሰል ለሰምዑ ለዐልከ ናዩ ለእግሉ ለከስስ ቱ። እሊ ለመስል ያኒ ተቢዐት እንወዴ ህሌነ ወመራቀበት እንወዴ ህሌነ በህለት ቱ። እንሻለ ሄኒ ኢመጠነ። አዜ ዲብ ጽሩይ ለልሰተ ማይ እግል ንትዐዴ፣ ከፎ ቱ ዲብ እላ ሙዴርየት እላ? እትሊ ሙዴርየት እሊ ለአስረ ደዋሂ እምብሎ ህሌነ፣ ሰብኦ ለደዋሂ ማይ ነዲፍ ሰቴ፣ ሰብኦ ደዋሂ። ወለ ሰለስ ለደዋሂመ ማይ ነዲፍ ሰቴ። አንቀፎቱ፣ ሰለስ ለደዋሂ ብለ እንደ ህሌኮ፣ ማይ ለአለቦም ብለ እንደ ህሌኮ፣ ሀወሻይት ወግርጅናይ ወአሼግ አልአሚን። ህቶም ድሪል እቡ ሰቱ፣ ለሀንድባም እቡ ሰቱ። ማይ ነዲፍ እብል እንደ ህሌኮ ህቱ ቱ በህለት። የምክን ምኑ ሄኒ እሊ እንደ ሀደ ዲቡ ሐሊልመ ለገይስ ኢበዴ በህለት። እሎም ማይ እግል ልግበእ እግሎም ክሉ ወክድ ሐነ ምስለ ጀሀት ለትከስሱ ጠለብነ እንገድም ወነሐዴ እግሎም ህሌነ በህለት ቱ። አዜ ናይ ግርጅናይ ሰአያት ሃይባምን ሀለው፣ ዲብ እለ ሰነት እንሻለ በስ እግል ኒደዩ ቱ ብህላምን ሀለው። ጀሀት ለትከስሱ ወሐናመ ንትጠበር ህሌነ በህለት። እተ ናይ ሰብኦ ለደዋሂ ለካሊ መድአነ ምን ገብእ፣ ሰብኦ ለደዋሂ እሎም ሄኒ እብ ሶራል ሰቱ። ሶራል ሀላ እግሎም ወመቶርመ ሀላ እግሎም። ወአዜ መሰለን እትሊ ደዋሂ አዜ ለናይመ ኩባንያ ዳነ ቢሻ አዜ ለመሳዐደት እት ናይ ማይ መሳዐደት ወደው እግልነ። ህቶም እተ ደዋሂ ናዮም ለሀለው ደዋሂታት እግሎ ወደው እግልነ። አዜ ዲብ ዐድ እብርሂም ማይ ጀዲድ ወደው እግልነ በህለት ቱ። ዲብ ዐድ እብርሂም አዜ እትሊ ወክድ እለ ዐድ እብርሂም ማይ ነዲፍ ሰቲ ሀላ። ማይ ምን ሐሊል፣ ምን ረዪም አካን እንዴ መጠ ባስካት እንዴ ገብአ እግሉ እተ ጀወተ ዐድ ሄኒ፣ ያኒ ንቋጥ አርበዕ ንቁጠት ቅነ ገሌ እንዴ ገብአ ማይ ነዲፍ ሰቲ ሀላ። ናይ ዐድ እብርሂም አዜ እትሊ ሰነት 2010 ቅነ አስተብደ። ናይ ዐድ እብርሂም አስተብደ። ቀደሙ እትሊ ናይ መጎራየብ ሄኒ፣ መጎራየብ ኖስ ለሕኩመት ዋይደት ዐለት፣ ላኪን ህቶም መ ወሰከው፣ ሶራል ወሰከው እግልነ፣ ቢሻ ወመቶር ወሰከው እግልነ። ሰበት እለ ዴ ሶራል ዐርድየ ሽውየ፣ ያኒ፣ ጊም ወገሌ እንዴ ወዴት ሽውየ ማይ ሐደ ምን ገብእ መቶር በልኡ እበ ሰቱ። ክምሰልሁመ ዲብ ተክረሬት ክምሰልሁ ወደው እግልነ። ሶራል ሀላ ወመቶር ሀላ፣ ክልኢተን እቡ ለህይ ከለህይ፣ ያኒ፣ እንዴ ሰዐድ ኦሮ፣ ያኒ፣ ሽውየ፣ ያኒ፣ ከሳር አው ሄኒ አከም ምን ገብእ ለህይ እንዴ ሀርሰው ቱ ለወዱ እግልነ በህለት፣ ለልትነፍዑ ብላሽ በህለት፣ ማይ ነዲፍ ሰቱ በህለት። ጅሜል በዲር ማይ ሕኩመት ዋይደት እግሉ ቱ፣ መዲር ጅሜል ዲብ ማይ ሀላ፣ ማይ ናይ ጅሜል ከማን፣ ያኒ ማይ ነዲፍ ሰቱ፣ እብ ሶራል ሰቱ በህለት። ነፍሱ ኬሩ ከማን ሕኩመት ወዴት እግሉ፣ ማይ ነዲፍ ኬሩመ ናይ እብ ሶራል ሰቴ። አፍንቦል ከማን በዲር ጋብ እግሎም ቱ ማይ ነዲፍ ሰቱ። አፍንቦል በህለት። ለኮይት ከማን ማይ ነዲፍ ሀለ እግሎም፣ ሶራል ሀለ እግሎም፣ ማይ ነዲፍ ሰቱ በህለት። እሎም ሰብኦ ደዋሂ ለብሎም ህሌኮ ሄኒ፣ እሎም ቶም ለማይ ነዲፍ ለሰቱ እተ ናይ ማይ ምሽከለት አለቦም። እተ ናይ ማይ አይ ዐድ ዲቡ ልጅነት ህሌት። ለልጅነት እለ ደክል ናያ እንደ ጠርነፈት ወእንደ አከበተ፣ አማን ናያ ሐቆ ደፌ ምኑ ባንክት አቴ በህለት። ዲብ ባንክት ከርያ አትሀደ ምን ገብእ ወረቀት ሀነ እንከትብ እግሎም፣ እግል ገሌ አስነዮት ምነ ባንክ ሄኒ እንደ ሰበው እግል አፍግሮ ቀድሮ። ቅናት ለመጃል ናይ ማይ ዲቡ ሄኒ፣ ያኒ፣ እምበል ሰለስ ለሰብኦ 100% ያኒ ሰኒ ክም ሀላት ለእንደክሮ እግልኩም በህለት። እት መጃል ሸበካት ናይ ጽርግያ ርኤና ምን ገብእ ሄኒ ከፎ ቱ ለሀለ መጃል ናይ ገበይ ርኤና ምን ገብእ፣ ገበይ አዜ መሰለን እለ ሀና ወስጥ ሀሌነ በህለት። እትሊ በርከ ወስጥ ሀሌነ በህለት። እለ ስከት ምን አስመረ እንደ አስተብዴት እስክ አቁርደት አቴ ኩለ ክትራን ጠሊም ቱ። ምን አቁርደት ሄኒ እንደ አስተብዴት አስክ እሊ መጎራይ ባቴ ሄኒ፣ እሎም ህንጸ ሰገን ተማም ቅጥራን ሸገው እግሉ፣ ገበይ እለ ቅጥራን ሰበት ገብአት ተማም ሰኒ ትገይስ ህሌት በህለት ቱ። ምኑ ወኬን ከማን ለአግቡይ ኩሉ ሰኒ ቱ፣ ሰኒ ሀለ። መሰለን አዜ ሐና እትሊ ናይ መጃል እሊ፣ እንሰር ዲብ መጎራየብ ክልኤ ዐረባት ሀለያ እግልነ፣ ክልኤ አውቶቡስ ሀለያ እግልነ፣ እግለ ሸዐብ ከደማት ለልሀይበ። ምን እሊ መጎራየብ አስክ አቁርደት ለገይሰ ለአትቃብለ ሀለያ እግልነ። አፍምቦል ሐቴ ሚኒባስ ሐቴ ህሌት። አፍምቦል ትላሬመ ምኒነ አዜ ናይ አፍምቦል ህኒ ቅነ ተሀይብ። ሐቴ ሐራት ህሌት ምን ሐራት ለናይ ሕኩመት ተ፣ ምን አቁርደት እንበገሰት አስክ ፎርቶ ሳዋ ተ ለከጥ ናየ። እብሊ ከላኬሩ እሎም፣ እብል ጅሜል እብሊ ለሀለው ሄኒ፣ ሳደፈት ምን ገብእ ምን አቁርደት አስክ ዐዶም ልጣኑ ወልትከረው ምነ። ከእብሊ ሐቴ ጸገም ናይ አግቡይ አለብነ፣ አግቡይነ ሰኒ ቱ። ወካልእት ሄኒ፣ አዜ እምበል እለን አዜ እንሰምየን ህሌነ እንዴ ኢኮን፣ እብ ንዛም እግል እሊ በርናምጅ እሊ ለትነዘመት መዋሰላት አለብነ ህሌነ። ላኪን ለዋሪ ሀላ እግልነ፣ በኳሰ ሀላ እግልነ፣ ለሸዐብ ሄኒ፣ ምን ሽቅሉ ኢልውዕልኒ ልትሐረክ። እት መጃል ዐማር እቅትሳድ ርኤነ ምን ገብእ፣ ኦሮት ክፋል ናይ እሊ አርእስ እሊ ነሻጣት ጀራዲን ቱ። ነሻጣት ጀራዲን ዲብ ሙዲርየት ድገ ሄኒ ከፎ መስል? እትሊ ሙዲርየትነ ጀራዲን 246 ጃርዲን ሀላ እግልነ። ክል ጀራዲን እለ ኦሮ ክበ ቁድረቱ ትለ ለበዝሐ ጀራዲን ዲብ ተክረሬት ወእብሊ እትጃህ አፍምቦል ዲቡ ቱ ለልትረከብ በህለት ቱ። ወእብሊ እትጃህ ዐድ እብርሂም ከማን ሀላ። ክል ጀራዲን እሊ ለሐልፈ ስኒን ሰኒ ገይሰ ዐለ ወሰኒ ነብረ ዐለ ወለ ሰበ ጀራዲን። እትሊ ለሐር ለስኒን እለ አዜ ምን 2017 ምነ እንደ አስተብዴነ እንሰር ለሀላ ሽውየ፣ ሐቴ ለሱግ ብድሁ ኢንረክብ ልብሎ። ካልእት ሄኒ፣ ኖስናመ ርኢ ለህሌነ ወንሰምዐ ለህሌነ፣ ጸገም ናይ ነዳዲ ሀላ እግሎም። ነዳዲ እግል ልርከቦ፣ ዴር ሕኩመት ደበን ተህይብ ዐለት። አዜ ናይ ሕኩመት ሀኦ በጥረ እሊ፣ ያኒ፣ ጃድ እግል ልርከቦ፣ ጃርዲን እግል ቲዴ ገአከ ምን ገብእ፣ ወጃርዲን ሄኒ እግል ልጠወር ወሰኒ እግል ሊጊስ ገአ ምን ገብእ፣ ጃድ እግል ልርከብ ዲብ። ለጃድ ህግላን ናይ ጃድ ሰበት ሀላ፣ ናይ ጃድ እሊ ጸገም ክም ሀላ እግሎም ሸርሐው እግልና። ካልእት ሄኒ፣ እብ ክሱስ ናይ ደክል እትሊ ወክድ እሊ ሄኒ፣ ህቶም ደርኦ ወፊ ነሃየ ነቲጀት ለአፈግሮ እንተ ህለው ሄኒ፣ ነቲጀት ለአፈግሮ እንተ ህለው ሄኒ፣ ሱግ ኢረክቦ። ሱግ ሰበት ኢረክቦ፣ መሰለን፣ እዜ ጠማጢም እምበል ክሳር፣ እምበል ከሳር፣ ያኒ ፋይደት ረክቦ ዲበ ኢሀለውኒ። ጠማጢም በረ ልትቀ ዐደድ አለቡ። ላኪን እሎም እንርእዮም እንደ ህሌነ፣ ህቶም ለደርኡ ለዓይነት ርኤነ ምን ገብእ፣ እሊ፣ ህቶም ለደርኡ ለዓይነቶም ብድሁ ቱ። ብድሁ ሰበት ደርኦ። መሰለን፣ እዲ አራንሺ ሀላ እግሎም፣ ወእሊ ባባዮ ለልትበሀል ሀላ እግሎም፣ ሐምሌ ወፈዋኪህ እብ ብድሁ ደርኦ ህቶም ቱ፣ እበ ልትነፍዖ ህቶም ቱ። እብ እሊ አዲ ለጠገም ለሀላ እግሎም እምብሉ፣ መስአለት ናይ ሱግ ምን እለ አካን እሊ ሱጎም ሄን አስክ አስመራ ቱ። ምን አካን አስመረ ገይሶ፣ ከረን ገይሶ፣ እብል ባርንቶ ገይሶ፣ ዲብ ኩሉ አካን ለተመን ለረክቦ ዲበ ገይሶ። ለጀራዲን ርኤነ ምን ገብእ እተ ሀላዮቱ ለዲበ ምዴርየት ዋጅብ ቱ አው ሄኒ ሐቆቅ ናየ መዋጥኒን ቱ። እብ ድሄ ክምሰል እሊ 246 ጃርዲን ለገብእ ሀላ እግልነ በህለት። ወእሊ ሄኒ ዐለ ሐሰብ ሐርስ እለ ለሐርሶ እንታጅ ናዮም ለአፈግሮ፣ እንታጆም ሄኒ ምን ለአስክ አስመረ እንዴ ጌሰው፣ ያኒ እግል ለመዋጥኒን ኩለ ከደማት እንዴ ለሀይቦ ገይሶ በህለት ቱ። ላኪን ለጠገም ለሀለ እግሎም ሐቴ ለሱቅ ኢርክበት ወካልእት ናይ ጃድ ኢርክበት ክእነ ጠገም ክም ሀለ እግሎም ሄኒ ነአምር በህለት ተ። አዜ ለእንታጆም በዝሕ ሰበት ሀላቱ ምስላ ዕዳጋ ረክቦ ለይሀለው ወላ ሚቱ ለዕዳጋ ይረክበው ሐቆ እምቤ ለእንታጅ በዝሕ ሀላ በህለቱ ምና ጠለብ ናይ ሸዐብ። አይዋ፣ ቶም ለጠገም ናዮም ሚ ትመስለከ? ሐቴ እሊ ሸዐብ እሊ ምን ዐዳጋታት ምን ኢገብእ ብድሁ ኢልዳቤኒ። ካልእት ሄኒ ሞስም ልትበህል ሀለ፣ ሞስም ድራዕ ልቡሉ። እንተ እዲ ጠማጥም እግል ትህረስ ገአከ ምን ገብእ፣ ሞስም እንደ ሐሬካተ ተሀርሱ። በሰል እግል ትህረስ ገአከ ምን ገብእ፣ ሞስም እንደ ሐሬካተ ለተሀርሱ። ከለ ሞስም ኦሮ ሞስም ሰበት ገብእ፣ ኩሎም ለእንታጅ ምስል ለአፈግሮ። ምስል ሰበት ለአፈግሮ፣ ለእንታጅ ለፈግር ምስል እንደ ፈግረ፣ ለእንታጅ ባዴሕ። ሐቆ በደ ሄኒ በውር በህለት ቱ። እሊ ሐቴ፣ ያኒ፣ ክእነ ሳድፎም ሀለ በህለት ቱ። አና ክእነ ኖሼ ክምሰል አምረ ህሌኮ እላተ በህለት ቱ። ሐቴ ወክድ ሰበት ፈግር፣ እንታጅ ከማን ሆድ ኢኮን። ወአመት ሄነ ኖሱ ለምን 2017 ምን እንደ አስተብዴከ፣ ለእንታጅ ናዮም ወላ አስመራመ ልንጡ እንዴ ኢኮን ለበናና ዲብ አስመራመ ዐውል እንዴ ለሀግል ገይስ ሀለ። ወጠማጥመ ክምሰልሁ እንዴ ለሀግል ገይስ ሀለ። ክእነ ጠርኦ ግና ሀና፣ ግናት ለመስል። እት ሐርስ ከረም ህዬ ሙዴርየት ድገ ዲብ ሐርስ ከረም ከፎ? ሙዴርየት ድገ ዲብ ሐርስ ከረም፣ ሐርስ ከረም አርድየት ለትሐረስ ብነ። ለአርድየትነ ኩለ አርድ ለልትሐረስ ቱ። በዐል ከላኬሩ ገሌ እንደ ሀደከ ምኑ ለትሐረስ፣ ላኪን ገሌ ሄኒ በወድብ ናይ ረአዮ ለልትበገሶ ዲብም ለመስል ቱ። ሐቴ ለንቁጠት ለሽውየ ክም ጠገም ለእንርእየ፣ ለሸዐብነ ሐረስታይ ኢኮን። ለሸዐብነ 80 ፊልምየ ኒበል አው 90 ፊልምየ ኒበል፣ ሰብ ንዋይ ቶም። ለሐርስ ልቡለ ሓጀት ዶር ሰኒ እንዴ ሻየልከ ወእንዴ ዳሌከ፣ አመላይ ለደላም ለትመጢ ሐረስከ ምን ገብእ ቱ ለትትዐወት። ከአዜ እበ ቅስም ናይ ወዛረት ድራዐ ኩሉ ወቅት ነሻጣት ሰበት ልትሀየቦም፣ እበነ ሰበት ልትሀየቦም፣ ሐቴ ሕፍደት ናይ ተርበት በርናምጅ ሀላ እግልነ። ሕፍደት ናይ ተርበት፣ ለሕፍደት ናይ ተርበት እምብል ህሌነ፣ አካን ዐድ ዐድ እንዴ ገብኦ ለአርድ እግል ኢልሸርሸር ወደክል እግል ልርከቦ፣ መጅሙዐት መጅሙዐት እንዴ ገብአው ትርበት እግል ትትሐፈድ በርናምጅ ነሀይቦም ጸንሐና ነሀይብ ህሌነ በህለት ቱ። ምስል፣ ያኒ፣ ክም ንዛም አቶት ምስል እንዴ ሸገው ለሐርሶም ለአዳል ህለው በህለት ቱ። ለካልእት ሄኒ እትሊ ለምዴርየትና እግሎም ክም በርናምጅ ለነሀይቡ ለህሌነ በህለት ቱ። አማክን ሀላ ገሌ አርበዕ ደዋሂ ሽውየ አርድየት ሰኔት ሰበት ቦም እሎም፣ ጠዲል ናይ አራዲ ወዴና እግሎም። መሰለን አዜ ጅሜል ኒበል፣ እሊ መጎራይብ ምስልና ሀላ ኒበል፣ ዐድ አብርሂም ኒበል፣ ተክሪሬት ኒበል፣ እሎም አዜ ሽውየ ሰበት ደሐን ለገብአ ጠዲል ናይ አራዲ እንዴ ወዴና እግሎም፣ ዮም ዓመት ደክል ሰኒ ረክበው። አዜ ለምሽከለት እሊ ናይ ሐርስ ርኤነ ምን ገብእ፣ ሐርስ ከረም ኩሉ አዳም ለሐርስ፣ እበ ንየቱ ለሐርስ፣ እበ ቁድረቱ ለሐርስ። ላኪን እተ ናይ መትነፍዖት ሄኒ ልትፈናተው በህለት ቱ። እበ ልትሀየብ ለጠቢዐት፣ እበ ልትሀየብ ለሐብሬ እንዴ ሸገው እተ ወክድ ድላም ለትመጠ ጃህዲን እንዴ ገብአው እግል ልህረሶ በርናምጅ ነሀይቦም በህለት። አዜ ዲብሊ ለጣገም ለሳድፍ ሚ ቱ፣ ሐቴ ለበዲር አዳም እብ አግማል ለሐርስ ዐለ። እትሊ ወክድ እሊ ሄነ ተረክተራት ሰበት ለምደው፣ አይ ዋሕድ ተረክተር ልትአበር ገብአ። ሐነ ወክድ ለሐርስ ለቀርባ፣ አድግ ለቡ እበ አድጉ ልህረስ፣ ገመል ለቡ እበ ገመሉ ልህረስ፣ ሐርስ ክም ዳለው እምብሎም። ላኪን ህቶም ተረክተራት ልትአበሮ፣ ተረክተራት እንዴ ተአከረ መጤ፣ ሐቴ ልትአገም ሀላ እግልነ። ለካልእት ሄኒ፣ ጠገም ለካልኣይ ለሀላ እግልነ፣ ክም ጠገም ለእምብሉ፣ እትለ አርድነ እሊ እምበል ናይ ደዓም፣ እሊ ከረም እሊ ሰነት ለሐልፈት 2019 በህለት። እት ሐርስ ከረም ህዬ ሙዴርየት ድገ ዲብ ሐርስ ከረም ከፎ ተ? ለደላ እንዴ ትትአከር መጠነ። አወል እንዴ ተአከረት መጠነ ሐሬመ ህኒ አጊድ ገይስ ምኒነ በህለት ቱ፣ አጊድ ያኒ ተሐልፍ ምኒነ በህለት ቱ። እብለ ጸገም ለሀሌ እግልነ በህለት ቱ። ናይ ሐርስ በህለት ቱ። አዜ እትለ ለሐርስ ነሐርስ ሀሌነ በህለት ቱ። ወለአርድየት ሀሌት እግልነ በህለት ቱ። ሀሌት እግልነ። አዜ ካድም ተሐዜ በህለት ቱ። ለሰነት ለሐልፈት አዜ፣ ያኒ ሰኒ እንታጅ ረክበው። ለሰነት ለሐልፈት 2019 ሰኒ ለሐርሰ ደረረ፣ ድራር ረክበ በህለት ቱ። ወምን አወሉ ሰኒ ለኢሐርሰ ሄኒ ራክብ ኢኮን በህለት ቱ። አርድየት ቅናት ለአርድየት ለሀሌት እግልነ በህለት ቱ። ክመ እሉ ትዘክሮ ለጸናሕከ፣ 90% ናይ እሎም ስካን እሎም ሰብ ንዋይ ቶም ትብል ጸናሕከ። ከለ ንዋይ ቴለሉ ሄኒ ከፎ ሀላ፣ ሀል እት ሓለት ሰኔት ሀላ፣ ሀል ለሸዐብ መናበረቱ እግል ልሳይር እቡ ቀድር፣ ከፎ ቱ ለቴለል? አይወ፣ አዜ ቀድመ ናይ ንዋይ ለሰነት ለሐልፈት ለድላም ለደልበት፣ ምን ኩሉ ስኒን ለሐልፋ፣ እሊ ሰነት ለሐልፈት ድላም ሰኒ ረከብነ። 2019 በህለት ቱ። ለከም ረከብነ 450 ሚሊሜትር ለኢትረአ ድላም አተ አርድነ ደልመት። ክል ድላም ሰኒ ሐቆ ደልመት፣ ለሓለት ንዋይ ሰኒ እግል ትግበእ ቱ። ወንዋይ ለድላም ሐቆ ይሀሌት ሄኒ አባር ሰበት ሀላ። ስኒን ለሐልፈ፣ 2016 ወ17 ወ18 ወ19 ለንዋይ እኩይ ዐለ። ላኪን እለ ሰነት እለ፣ ያኒ ድላም ሰኔት ሰበት ረከብነ። ንዋይነ እንዲ ኢገብእ ሌጠ ንዋይ ናይ ኤሪትርያ ከማን ምን ጋሽ ለመጽአ እንዲ መጽአ ምስልነ ሀላ። ሐቴ ሰዓር መውጁድ ሀላ እግልነ ዮም ዓመት። ሰዓር መውጁድ ሀላ እግልነ። ለንዋይ ለሀላ እግልነ እትሊ ምዴርየትነ ርኤነ ምን ገብእ ለንዋይ ለሀላ እግልነ ሐ ብነ፣ እንሰ ብነ፣ ሐ ክልኤ ዓይነት ብነ ሐ። ሐ በርካዊ ለእምበለ ገዲመት ናይ በርከ ናይ በዲር፣ አደልዊታት ገብእ አው ህልዊት ገብእ እለ ብጋይት ተ፣ ኩለ ብጋይት እምብለ፣ ብጋይት ናይ በርካ ተ። ሐ ድውሂን ለእምብለ ሄኒ ክም ሽብህ ድውሂን ለትገብእ ምን ሱዳን አዜ አበርዕድ እንዴ ካረው ለወደው ዲበ ሄኒ ሐ ህሌት እግልነ። እለ ክም ህለት አላይም ለትትበህል ህሌት እግልነ። እለ ክልኤ ዓይነት ምን ጀሀት ሐ ብነ፣ እንሰ ህሌት እግልነ፣ አባግዕ ብነ፣ አባግዕ ወአድዓል ብነ፣ ለአርበዕ ረአስ እሊ ኩሉ ሀላ እግልነ። ከእሊ እቡ ቱ ለመናበረት 90% አው ሄኒ 80% ለሸዐብነ ነብር እብል እንዴ ህሌኮ፣ ለንዋይ ርዕዮ ቱ ለቡ ለአንሃ በዲር ወዲመ እብ ርዕዮ ቱ ለነብሮ። ለርዕዮ ሰነት ሰነት ገይስ እንዴ ህሌ ሰነት ሰኔት ረከብነ ምን ገብእ፣ ርዕዮ ተማም ገይስ ሰኒ ሀላ፣ ምን ሞት ልድህን ምን ኢልትጀበርኒ። ወሰነት አኬት ምን ገብእ ሄኒ፣ ኩሉ ወቅት፣ ያኒ፣ ምነ አካን እሊ ዲብ አስክ ጋሽ፣ አስክ ሲቲት ልግእድ፣ አው ሄኒ ለህይ ሕማር ገብእ ዲቡ እኮ ገሌ መይት ምኑ ነቃስ ሳድፉ። ስፍ አም ሰነት ዮም ዓመት ንዋይነ ሰኒ ሀላ፣ ግሩም ሀላ፣ ወለዐይነቱ ከማን እሊ ደከርኩዋቱ ለንዋይ ለሀላ እግልነ። ወመናበረት ሸዐብነ ሰኒ ህሌት። አዜ ዲብ ምስል እሊ ንትሃገ ዲቡ ለጸናሕና ለልትጻበጥ እግል ልግባእ ቀድር፣ እሊ ወራታት ሕፍዘት ማይ ወጨበል ቱ። እት እሊ መጃል እሊ ሄኒ እት ሙዴርየትኩም ሚ ነሻጣት ገብእ? አወል ናይ ሕፍዘት ማይ ወጨበል እምብል እንዴ ህሌና፣ መጃብእ ክውናምም ህሌና። እሊ ናይ በርናምጅ ናይ መከተን ልምዓት እሊ እምብሉ፣ በዲር ለአትአንሃቱ፣ እቡ መጃምዕ ዲብ አዳም ክውን ቱ። ለትከወነ ዎሮክ እተ ደዋህ ናዩ፣ ሕፍዘት ማይ ወትርበት፣ ትርበት እግል ኢትትሸርሸር፣ ወትርበት ሰኒ እንዴ ጠብጠው ሐርስ እግል ልርከቦ፣ ዲብ እሊ፣ ያኒ፣ ነሻጣት ለአትጋይሶ በህለት ቱ። ኮይስ፣ ዲብ መጃል ትጃረት ሄኒ፣ ለአኑ ሙዴርየት ድገ እሊ ለዐባ ናይ ቅጥራን ጽርግያ ለለሐልፍ ዲበ ሙዴርየት ተ፣ ዲብ ትጃረት ብዙሕ ልትሰእ ምና፣ እትሊ ህዬ ትጃረት ከፎ ትመስል? ትጃረት ዲብ እሊ ሙዴርየትነ ሰኒ ትገይስ ህሌት። ሕዱድ 200 ወገሌ ገብኦ ሰብ ርኮስ ሀለው እግልነ። እተ ሙዴርየት በህለት ቱ። ለእንሰር ለተጃረት ለህሌት እትሊ ወክድ እሊ፣ ኩሉ ወክድ እሊ፣ እበ ቁድረቱ ኦሮከ ዐለ ሐሰብ ናዩ ርኩሰት ሸገ ሀለ በህለት ቱ። እሊ ለተጃረት ብዝሕት ኢኮን ወመረመ እሊ ዐደድ ለእሉ ደከርኮቱ፣ እግልሚ ኩሉ ሸዐብ እግል ልጀር፣ ተጃር እግል ልግበእ ወማል እግል ልርከብ፣ ኩሉ አዳም ለሀለ እግሉ ህልም ቱ። እሎም ለሀለው ላኪን ለተጃረት ዐዳጋታት ብነ፣ ዐዳጋታት አዲ እትሊ ምዴርየትነ፣ አርበዕ ዐዳገ ብነ። ዳገ ኦሮ አፍምቦል ሀለ እግልነ። ዳገ ኦሮ ናይ አፍምቦል አልእትኒን ቱ። ዐዳገ ኦሮ ዲብ ኬሮ ሀለ እግልነ አርበዕ ቱ። ዐዳገ ኦሮ ዲብ እሊ መጎራይብ ሀለ እግልነ ሰንበት አባይ ቱ። ዐዳገ ኦሮ ዲብ ዐድ አብርሂም ብነ፣ ሰንበት ንኢሽ። ዐዳገ ኦሮ ዲብ ተክረሬት ዋይዳም ህሌነ። አዳም አዲ ለአክተር ዲብ እሊ ዐዳጋታት ኩሉ ዋሕድ እበ ቁድረቱ እትለ ዐዳጋታት ለነሻጥ ናይ ተጃረት ለልትርኤ። ንዋይ እትለ ናይ ምን ትብሉ ዲቡ እትለ ልደበ ዲብ እሊ ናይ መጎራይብ ዲቡ፣ መስክ ምን አስመረ እንዴ መጠው ልዳበው ወፈግሮ እቡ። ንዋይ ዐዳገ ናይ እሊ መጎራይብ ወናይ አፍምቦል ዲቡ መረ ዋሕድ፣ ያኒ፣ ተመን ልውሕድ ወብልብዳሀ እንዴ ኢከስስ፣ ድቤ ረክብ ለእተ ዐዳገ ለትመጢ ትደቤ። ወምን ለአስክ አስመረ፣ ያኒ፣ ፈግሮ እቡ በህለት እሊ ናይ መጎራይብ። ወለብዕድ ሄኒ፣ እሎም ለርኮስ ለቦም ብለከ እንደ ህሌኮ ኦሮ ከእተ ዐዱ፣ መሰለን፣ እለን አዴ ሀነ እመ እምብሉ፣ ሽብሄ መዲነት ለእምብለን ደዋሂታት ለሽብሄ መዲነት እምብለን ህሌና፣ ተክረሬት፣ ዐድ አብርሂም፣ መጎራይብ፣ ኬሩ፣ አፍምቦል እለን ተን። እለን ሽብሄ እምብለን ህሌነ፣ መዲነት እምብለን እንደ ህሌነ፣ ዲበን ተን ለርኮስነ ለሀላ። እሎም አዴ ሸጉ ሀለው። ወምን ለዐዳገ ሄኒ ርኩሰት ለቡ ወርኩሰት አለቡ ኩሉ ህበር፣ ህበር ቱ ለሸጌ ወህበር ሰኔ፣ ያኒ፣ ኦሮ እበ ቁድረቱ ሸጌ ወምሴ መሳሪፉ እቡ ልትሀርበ በዐለ። አዜ ምስል ናይ ድሩፍ ናይ ህማም ለትርአ ላኪን ዐዳጋታት አብ ጡራም ህነን ምን ለዐል ኩሉ ለዓፍየት ሰበት ገብአት፣ ተበበአነ ዓፍየት፣ አብ ጡራም ህሌነ በህለት ቱ። አዜ ምስል እንዴ አጻብጥና ለእንርእዮ፣ ዲብ እሊ ወቀት እሊ እብሊ ናይ ሕማም ኮሮና ለዐፍሽት ለለአቀሉ ትጃር ህለው፣ ምነ ዐውል ወለዐል እንዴ ወደው። ከዲብ እሊ ሄኒ፣ እብ ደረጀት ወጠን ለፈግረ አዋጅመ ሀለ፣ ያኒ፣ ቃኑንመ ሀለ፣ ከእብ ጀሀትኩም ህዬ ሚ ትወዱ ህሌኩም ዲብ እሊ? ሕነ እሊ ቀደምመ አዋጅ ዲብ መጠነ ኖስነ ለሸዐብ እንዴ ጀምዐነ፣ ለትጃር ተሕዲር ሀብናሆም። ተሕዲር እንዴ ሀብነ፣ እሊ በርናምጅ እሊ፣ ብዳዐት ለህሌት ወማጣም እበ ለዐልኩም ወምስልኩም ለህሌት ብዳዐት በዲረት ገዲመት ተ። አዲ እሊ ክእነ መስል፣ ባክት ረከብነ እንዴ ቤልኩም፣ አይ ዋሕድ ዝያድ ለለአደብ ሀለ ምን ገብእ፣ ከጥወት እግል ንንሰአትኩም ቱ እምቤሎም። ጅምዓት ወመደ ሰበት አነ እትሊ ጅምዓት ምን ዮም 18 አስክ ዮም 24 ለቤልኮከ ክእነ ሐብሬ ነሀይብ ዐልነ። ሐሬ ላኪን ናይ ወዳረት ተጃራ ሐብሬ ወሰምአነ ሄኒ ልጅነት ወዴነ። ልጅነት እብ ደረጀት ምዴርየት እንዴ ወዴነ፣ ለልጅነት እለ አምዕለ ዐዳገ ጠዋሊ መራቀበት ትርድት ወዴት ዲቦም። ነፈር ለዐል ለአደብ ሀለ ምን ገብእ፣ ጠዋሊ ለክጥወት እለ ክምሰል ትትነሰእ ቱ ሐብሬ ተሀየበ ወአዳም ሄኒ፣ ክማ ምን ትብሉ አድበዩ። ወአስዓር ወዴነ እግሎም። ለአስዓር ለወዴነ እግሎም፣ አስዓር ቀሊል ቱ፣ ክመ በዲር ልትደበእ ዐለ፣ አስዓር ጀዲድ ኢኮን። ክመ በዲር ልትደበእ ዐለ ክምሰልሁ ወደው እምበሎም። እሊ ምኑ ለሐልፍ ሀለ ምን ገብእ፣ አወል መረት፣ ያኒ፣ ቀራመት ተርድት ክም ሀሌት እግሉ። ካልእ መረት ሄኒ፣ አስክ ደብኦት ናያ መአሳሳት ናዩ። ሳልስ መረት ሄኒ ኖስ ለርኩሰት ክም እንስሕብ ምኑ አሰአልናሁ። ክእነ እንዴ ወዴነ፣ እበለ ገበይ እሊ ሄኒ፣ ተሕዲር ተሀየበው በህለት። እት መጃል ስያሐት ሄኒ፣ ምዴርየት ድጌ ወመጃል ስያሐታ ከፎ ትርእዮ? ስያሐት እምብል ህሌነ እለ ክማ ናይ ቱሪዝም በህለት ቱ። እለ ምዴርየትነ እለ ማሻአላህ ተባረከላህ ወሰጥታት መንብለ እንዴ ህሌነ፣ ኩለ ሓጃት ልትረከብ ዲበ በህለት። ሀዚ፣ ሐሊል በርከ እሊ ምዴርየትነ እብ ወስጥ ሰበት ለሐልፍ፣ ሐሊል በርከ ደራጉ ምን ኬን ደራጉ እንሰር፣ ኩሉ እብ ህጨይ ርኤነ ምን ገብእ፣ እብ ግሩም አርኮከባይ እቡ ጋምል አርድየት እንደ አልበሰ፣ ግርም አርኮከባይ እቡ ሰበት ሀላ፣ አይ ዋሕድ እግል ልርኤ ወእግል ልትፈረጅ በክት ለልሀይብ ሀላ እግሉ በህለት። ካልእ፣ ምሰር ለአርዛቁ ናይ ሐይዋናት ከደን። ምሰር ሐይዋናት ከደን ዲቡ መጠነ ምን ገብእ፣ ሐይዋናት ከደን ዲብ እሊ ሰለስ ዓይነት ብነ ህሌነ በህለት። እለን አራብ ተ ሰለስ ዓይነት ብልነ ህሌኮ። ለአራብ ብልነ ህሌነ ሰለስ ዓይነት፣ ሸወክን ሰለስ ዓይነት ብነ። ሾከን ኦሮ ገጣዕ እትበህል አብ ብነ። ካልኣይ አራብ ቀይሔ ብነ። እለ ሸራጥ አው ሸሪጥ ጸሊም ለበ ሄኒ ቡስ እምብለ። ቡስ እምብለ እለን ሄኒ፣ ያኒ እትሊ ምዴርየትነ እብድሄ፣ እትሊ ወክድ እሊ ሐቆ ሕርየት፣ ሕኩመት ሰበት ማንዐት ቀትል፣ እብድሄ አዜ እትሊ ዐድ ከማን ያኒ አርበዐት ትረክቦ። እብድሄ እብ መጅሙዐት መጅሙዐት ትረክቦ። እብሊ ያኒ ምዴርየትነ ያኒ መረ ዋሕድ ታጅረት ተ እግል ኒበል እንቀድር። ካልእ ሐይዋናት ኩለ ሀላ። ኩለ አዜ አሳሚሆም ያኒ እግል ኢንስሜ ደመን ነስእ ምኒነ እንዴ ኢኮን፣ ለሐይዋናት ኩለ ሀላ። ሐይዋናት ኩለ ዲብ እለ አካን ያኒ ሀላ። ሐይዋናት ለእትሊ ሐይዋናት ከደን እምብል እንደ ህሌነ፣ ምን ከራይብ አሾት ገሌ መለ እንደ አስተብዴከ፣ ኩሉ መውጁድ ተ ለሀላ እንሰር። ሰገን ሀላ እግልነ እንሰር። ሰገን ምን ኩሉ ለገረመ ሄኒ፣ ሰገን እትሊ ምዴርየትነ እብድሄ ሀላ። እብድሄ ሰበት ሀላ ልትበል። እት ናይ መዓድን ርኤነ ምን ገብእ፣ እብ ዐቢሀ ቢሸ ህሌት ምስልነ እንሰር። መዓድን ናይ ቢሸ ሀላ ሰበት እግልነ እሊ፣ ሕኩሚቱ ወቃኑነ ሰበት ገብአ፣ ብድሁ ዲብ እግል ንእቴ ኢንቀድር፣ ምን ረዪም ቱ ለንትፈረጀ ወንርእየ። እለ ሄኒ እግል ልርኤ፣ ምን ኬን ሕኩመት እንደ አጀደቱ ለመጤ ሀላ ምን ገብእ፣ እተ ናይ ሰሕያት ዲብ እሊ እግል ልርአው ለቀድሮመ ሄኒ ኢበዱ ከነ መሰል። እሊ ናይ መአሰሰት ተድቢር ወሰልፈት ሄኒ ሰርማ ነሻጣትኩም። ወእትለ ብነ ህሌነ እሊ ሸዐብ እሊ በዲር እተ ለሐልፈ ስኒን እትሊ ናይ ሰለፍየት ለእምብለ፣ ለስኒን ለሐልፈ ዲቡ ሸዐብ ኬሩ ምስል ፎርቶ ሳወ ዐለው። ምን ለዐል ለህለው ሄኒ ምስል አውርደት ቶም ለሰለፍያት ረክበ ዐለው። 2017 ምኑ ላኪን ቅስም እንደ አሰስነ እንሰር መክተብ ዋይዳም ህሌነ። እሊ መክተብ እሊ ዲቡ ምን 2017 ምን እንሰር ሰለፍያት፣ ያኒ ለሸዐብ ነስእ ሀላ ወግሩሹ በልስ ሀላ ወሰነ ገይሰ ሀለው በህለት። መክተብ ሀላ እግሎም እንሰር በህለት። እሊ እብ ደረጀት ምዴርየት አዜ እሊ ሰለፍየት፣ ዲብ እሊ ምዴርየትነ ኩሎም፣ ያኒ ንዳም ቅነ እንደ ወዴነ እግሎም፣ ሰኒ በክት ራክባም ሀለው። አዜ አነ እብ ጀህቼ እትሙም ሀሌኮ፣ ላኪን እንተ ዲብ ደንጎበ እግል ቲበላ ለተሐዜ ህሌት ምን ገብእ? አነ እግል ኢበላ ለህድየ ብድሆ አለብዬ፣ እግልሚ ለክመ ዲበ መአተየ ለቤልኩ፣ እሊ በክት ዐቢት እግልነ ዮም እንዴ መጽአኩም ብክሱስ ናይ ምዴርየትነ፣ እንዴ ሰአልኩምነ ለሐብሬ ለነስአኩመ ምኒነ ሰኒቱ፣ አነ እግል ኢበለ ለቀድር ለሸዐብ እሊ፣ እሊ ህማም ለዮም ለርኡይ ለሀላ፣ ኩለ ሕኩመት እብ ክሱስ እሊ ህማም ተ ለትትሃገ ህሌት። ሐቴ ምን እሊ ህማም እግል ንትነጄ፣ ኩል ዋሕድ ለሐብሬ ለህዩብ ለሀላ እቡ እግል ልትነፈዕ፣ ካልእት ሄኒ እግል እሊ ዐማር ናይ እሊ ወጠንነ ወእግል ዐድነ ሄኒ እግል ሐፍደት ናይ ትርበት ምን ገብእ፣ ወእግለ ናይ ሰላሐ እግልነ ለሰልሕ ሓጃት ኩሉ ዲቡ፣ ያኒ ለሐብሬ ናያ ሕኩመት እሊ ሸዐብነ እንዴ ትከበተ፣ ያኒ እግል ንትነፈዕ እቡ፣ ወእቡ እግል ኒጊስ ተውስየት እግል ለሸዐብ ይሓልፍ እንዴ ኢኮን፣ ብደት እግል ክም ለብለ ብድሆ አለብዬ፣ በስ ክማ ምትከል ለቤልኮ ክም ሐምዴ ምን ኢገብእ ካልእት ለብለ አለብዬ በለት። ኮይስ አሰይድ ሁመድ ኤላ ዐሊ እድሪስ፣ ሙዲር ሙዲርየት ድገ። እለ መቃበለት እለ እግል ትውዴ ምስልነ ሰበት ሰማሕከ እግል ነሐምደከ እንፈቴ። ሓሪት ምዕልመ ክእነ መስል መውዱዕ መቃበላት እግል ንውዴ ሰእየት ብና በህለት ቱ ወሹክረን። ሽኩሪን እንቱም። ሓይሳም መተቅብለትና፣ ሕናመ እብ ጀሀትና ዲብለ እቱማም ህሌነ፣ እብ ብዕድ አርእስ አስክ መጽአኩም ደሐን ወሰላመት እግል ክልና።